ଆଲୋ ରସ ମାଧୁରୀ, ହିମ କନକ ଗୋରୀ, ପ୍ରେମମୟୀ ସୁନ୍ଦରୀ, ଅଟୁ ନବ କିଶୋରୀ, ଦେଖି ତୋ ରୂପ ଚାହାଣୀ। ପ୍ରଫୁଲ୍ଲିତ ଚିତ୍ତେ ବିହରେ ମଗଧ ରାଜ ରାଜମହଲେ। ନୀଳ ନୀଳାକାଶ, ଶାନ୍ତ ପରିବେଶ, ନାଲି ତରଙ୍ଗରେ ପୂର୍ବ ଆକାଶ, ନିଶାନ୍ତ କାଳ ବାୟୁ ଶୀତଳ। ଶୁଣ ନାରୀବର, ମର୍ଦ୍ଦରାଜ ବୀର, ଜନକ ମୋହର, କର୍ଣ୍ଣାଟ ଦେଶେ ରାଜେଶ୍ୱର। ମୋର୍ କକା ଯେନ୍ଟା କି ମାନେ ହିରୋ ଭୂମିକାରେ ଯେନ୍ଟା କି ଯେନ୍ ଅସୁର ରାଜାର ତାଙ୍କର୍ ପୁଅ ହେଇଛନ୍, ଯେନ୍ଟା କି ହିରୋ ଭୂମିକା ବି ଏ ଆଉ ଯେନ୍ଟା କି ଭିଲେନ୍ ଭୂମିକା ବି ଏ, ମାନେ ଦୁଇ ସିଷ୍ଟମରେ ଅଛନ୍। ତ ତାଙ୍କର୍ ଠାରୁ ତାଙ୍କର୍ ପରିଚୟ ଜାଣମା, ସେ କେବେ ଠାରୁ ନାଟ କରି ଆସିଛନ୍, ଆଉ ଏଇ ନାଟରେ କେତେ ନମ୍ବର ମଞ୍ଚରେ ଆସିକରି ଯେନ୍ ଆମର ବାନେର ଗାଁରେ ମାନେ କମ୍ପିଟିସନ ରାଉଣ୍ଡରେ ଭାଗ ନେଇଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ବାବା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅ ବାବା। ମୋର୍ ଗାଁ ହଉଛେ ଖୁଟଲୁଗୁଡ଼ା। ମୋର୍ ନାଁ ହଉଛେ ପତିତ ପାବନ ଗୋପାଲ। ଆଚ୍ଛା। ପଞ୍ଚାୟତ ବଡ଼ଘୁମର। ଏ ନାଟଟା କେତେ ଦିନ ଠାରୁ କରି ଆସୁଛନ୍? ଏଇ ନାଟର କଥା କହୁଛନ୍ କି ବାବା? ନାଇଁ, ଆଗରୁ ବି ନାଟର କଥା ବାବା, କେତେ ଦିନ କରୁଥିଲ ଆଉ କେତେ ଛାଡିଥିଲ, କେବେ ଏବେ ଆସିଛନ୍ ସେ ବିଷୟରେ? ଆଗରୁ ତ ବାଲ୍ୟକାଲେ କଲା ଭଳିଆ କରିଥିଲି। ହଁ। ଏବେ ସୁଯୋଗ ମିଲଲାକେ ବର୍ତ୍ତମାନ ବି କରୁଛେଁ। ବର୍ତ୍ତମାନ କରୁଛନ୍। ତ ଏଇ ନାଟର କେତେ ନମ୍ବର ମଞ୍ଚରେ ଆପଣ ଏନେକେ ଆସିଛନ୍ ଆମର ବାନେରକେ? ଏଟା 2 ନମ୍ବର ମଞ୍ଚ ଏଇଟା। 2 ନମ୍ବର ମଞ୍ଚ। ହଁ। ତ ବହୁତ ଖୁସି ଲାଗୁଛେ, 2 ନମ୍ବର ମଞ୍ଚରେ ବି ଏତେ ବଡ ରିସ୍କ ନେବାଟା ତ ସାମାନ୍ୟ କଥା ନାଇଁ ସେ। ଆଉ ଏନେ ଆପଣ ହିରୋ। ହିରୋ। ସେ ଭଳି ଅଭିନୟ କରୁଛନ୍। ହଁ, ବ୍ୟାଡ କ୍ୟାରେକ୍ଟର ହିରୋ, ମାନେ କ୍ୟାରେକ୍ଟର ବ୍ୟାଡ ଅଛେ। ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେବେ। ଠିକ ଅଛି। କରନା, କରନା, ନା, ନା, ତୁ କରନା, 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 ନା, ନା, ତୁ କରନା, ସୁନ୍ଦରୀ ଲୋ କରନା ମନା, କରୁଛୁ କେତେ ନା, ନା, ନା। ସୁନ୍ଦରୀ ଲୋ କରନା ମନା, କରୁଛୁ କେତେ ନା, ନା, ନା। ତୋତେ ଦେଖି ମୋର ଜାଗେ ବାସନା, କରୁଛୁ କେତେ ନା, ନା, ନା। ତୋତେ ଦେଖି ମୋର ଜାଗେ ବାସନା, କରୁଛୁ କେତେ ନା, ନା, ନା। କରନା, କରନା, ନା, ନା, ତୁ କରନା, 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 ନା, ନା, ତୁ କରନା। ବହୁତ ସୁନ୍ଦର, ବହୁତ ଧନ୍ୟବାଦ ବାବା। ଯେହେତୁ ବହୁତ ସୁନ୍ଦର କରି ଯେନ୍ ଆପଣ ନିଜେ କଳା କରିଛନ୍, ଆଗରୁ କଳା କରି ଆସିଛନ୍ ବୋଲି କରି ଆଜି ଏ ମଞ୍ଚରେ ଠିଆ ଉଠି କରି ଏ ବାନେରକେ କମ୍ପିଟିସନ ରାଉଣ୍ଡରେ ଆସିକରି ଭାଗ ନେଇଛନ୍, ତ ବହୁତ ଖୁସି ଲାଗଲା। ତ ଆପଣ ଏନ ଗୋଟେ କଥା ମାଧ୍ୟମରେ ଟିକେ କହିଦିଅନ୍, ଯେନ୍ଟା କି ଆପଣ ହିରୋଇନକେ କହେସନ୍, ସେ ବିଷୟରେ ଟିକେ କହିଦିଅନ୍। ଧନ୍ୟବାଦ। ଅଞ୍ଜନଗଡ଼ ରାଜକୁମାର ତରଫରୁ କନକପୁରର ରାଜକୁମାରୀ ଗୁଞ୍ଜନକୁ ଇଚ୍ଛା ଥିଲା, ଇଚ୍ଛା ଥିଲା କେତେ ଶୀଘ୍ର ସାକ୍ଷାତ କରିପାରିବି ଅଞ୍ଜନଗଡ଼ର ରାଜକୁମାରୀ ସହିତ। ହେଲେ ନିଜର ବ୍ୟସ୍ତତା ପାଇଁ ସାକ୍ଷାତ କରି ପାରିନଥିଲି। ଆଲୋ ରସ ମାଧୁରୀ, ହିମ କନକ ଗୋରୀ, ପ୍ରେମମୟୀ ସୁନ୍ଦରୀ, ଅଟୁ ନବ କିଶୋରୀ, ଦେଖି ତୋ ରୂପ ଚାହାଣୀ, ତତେ ମୁଁ ଭୁଲି ପାରୁନି। ଆଲୋ ରସ ମାଧୁରୀ, ହିମ କନକ ଗୋରୀ, ପ୍ରେମମୟୀ ସୁନ୍ଦରୀ, ଅଟୁ ନବ କିଶୋରୀ, ଦେଖି ତୋ ରୂପ ଚାହାଣୀ, ତତେ ମୁଁ ଭୁଲି ପାରୁନି। ବହୁତ ଧନ୍ୟବାଦ, ବହୁତ ଧନ୍ୟବାଦ। ଛତିଶଗଡ଼। ଆର୍ ମୋର୍ ନାଁ ହଉଛେ ସୁଶୀଲ ପାଣ୍ଡେ। ତ ଏଇ ନାଟକର ନାଁ କौन सा? ଏଇ ନାଟକର ନାଁ ହଉଛେ ଆଜ୍ଞା, ଚିହ୍ନା ମୁହଁ ଏଠି ଭାରି ଅଚିହ୍ନା। ଦୁଃଖ କିଣା ଏଠି ସୁଖ ମାଗଣା। ମାଗଣା। ଏଇଟା କେନ୍ ଆଜ୍ଞା? ଏଇଟା ଆମର୍ ଆମଜୋରର ସମ୍ମାନନୀୟ ଶ୍ରୀ ଡମରୁଧର ବାଗ ଆଜ୍ଞା ଇ ବହିକେ ଲେଖିଛନ୍। ଆଜ୍ଞା, ବହୁତ ଧନ୍ୟବାଦ। ତ ଏଇ ନାଟଟା ମାନେ କେତେଟା ମଞ୍ଚ ଖଣ୍ଡେ ନାଚିକରି ଆପଣ ଆଜି କରୁଛନ୍ ଆମକେ? ଇ ନାଟ ହଉଛେ ଆଜ୍ଞା, ଇ ବର୍ଷ ଆର ଓପନ ହେଲା ଗଣେଶ ପୂଜା ପଖାପାଖି। ଏବେ ଗତ 10ଟା ଷ୍ଟେଜ ହଉଛେ। କରି କରି ଏନେ ଆଜି ଏଇନେ ବାନେରକେ ପ୍ରଥମ କମ୍ପିଟିସନରେ ଆସିଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆପଣ କେତେ ନମ୍ବର ହିରୋ ଆଜ୍ଞା? କେତେଟା ହିରୋ ଅଛନ୍? ମୁଇଁ ଫାର୍ଷ୍ଟ ନମ୍ବର ହିରୋ ଆଜ୍ଞା। ଆଜ୍ଞା, ହିରୋ। ଆର୍ ମୋର୍ ଦୁଇଟା ହିରୋଇନ। ଆଜ୍ଞା। ଦି ଭାଇର ଅଛୁ। ଆଜ୍ଞା। ମାନେ ଗୁଟେ ବଡ ରାଣୀର ପୁଅ ଆଉ ଗୁଟେ ସାନ ରାଣୀର ପୁଅ। ଆଜ୍ଞା। ଆର୍ ଯେଟା ହଉଛେ ମୁଇଁ ଅଭିନୟ କରୁଛେ ବଡ ରାଣୀର ପୁଅ। ଆଜ୍ଞା। ଆର୍ ମୋର୍ ନାଁଟା ଇନ ଆମର୍ ନାଟକ ଷ୍ଟୋରି ମାଧ୍ୟମରେ ଅରୁଣ ଅଛେ। ଆଜ୍ଞା, ଆଜ୍ଞା। ତ ଆପଣ ଅଭିନୟ କଲେ ନା ମଞ୍ଚରେ? ହଁ, ମଞ୍ଚରେ ମୁଇଁ ପ୍ରବେଶ କଲି ନା ଆଜ୍ଞା, ମୋର୍ ଏଣ୍ଟ୍ରି ସିନ୍ ସରଲା ନା। ଏଣ୍ଟ୍ରିର ଯେନ୍ ଆପଣ କରସନ୍ ଗୀତ ପଦେ ଆଉ କଥାଟିଏ ଶୁଣେଇଦେନ। ହଉ ଆଜ୍ଞା। ଧନ୍ୟ, ଧନ୍ୟ ଆମେ ଏହି ମଗଧ ରାଜ୍ୟ। ହୀରା ନୀଳ ଅଷ୍ଟରତ୍ନରେ ସୁଶୋଭିତ ହୋଇ କି ସୌନ୍ଦର୍ଯ୍ୟ ଦେଖାଯାଉଛି। ହେଲେ ଏଇ ଆମ ରାଜ୍ୟକୁ ଦେଖି ମନେ ମନେ ଇଚ୍ଛା ହେଉଛି ନାଚିବାକୁ, ଗାଇବାକୁ। ହେଲେ ଗାଇଯାଏ ଗୋଟେ ସୁମଧୁର ଗୀତ। ପ୍ରଫୁଲ୍ଲିତ ଚିତ୍ତେ ବିହରେ ମଗଧ ରାଜ ରାଜମହଲେ। ଛନ ଛନିଆ ଯୁବକ ଭ୍ରମେ ଆନନ୍ଦ ମନରେ, ପ୍ରଫୁଲ୍ଲିତ ଚିତ୍ତେ ବିହରେ ମଗଧ ରାଜ ମହଲରେ। ଛନ ଛନିଆ ଯୁବକ ଭ୍ରମେ ଆନନ୍ଦ ମନରେ। ବୀର ରସ ରାଜ ରସ ରାଜା ଅରୁଣ ମସଧିରେ। ହାୟ ଚନ୍ଦ୍ରଭାନୁ ଜିଣି ମୁଖ ଦିଶଇ ଆହା କି ଶୋଭାରେ। ବୀର ରସ ରାଜ ରସ ରାଜା ଅରୁଣ ମସଧିରେ। ହାୟ ଚନ୍ଦ୍ରଭାନୁ ଜିଣି ମୁଖ ଦିଶଇ ଆହା କି ଶୋଭାରେ। ନମସ୍କାର ଆଜ୍ଞା। ଆଜ୍ଞା, ମୁଁ ହଉଛି ଭେଁସମୁଡ଼ି ସରଦିପରାର କଳାକାର। ଆଜ୍ଞା। ତ ଆପଣଙ୍କର ଗାଁ ଆଜ୍ଞା, ଆପଣଙ୍କର ନାଁ ଟିକେ କହ। ହେଲେ ମୋ ନାଁ ହଉଛି ଦେବୁଲାଲ ସରି। ଆଜ୍ଞା। ହଁ। ଆପଣଙ୍କର ଗାଁ? ମୋର ଗାଁ ହଉଛି ସରଦିପଡ଼ା। ଆଜ୍ଞା, ଆଜ୍ଞା। ତ ଏଇନା ଅଭିନୟ କରୁଛନ୍, ଏଇଟା କେତେ ମଞ୍ଚ ଖଣ୍ଡେ ହେଲା ଆପଣକେ? ଗୋଟେ ସାଲ ହେଉଛି। ଗୋଟେ ସାଲ ହେଇଛେ? ହଁ। ଆଜ୍ଞା, ଆଜ୍ଞା, ଯାହା ହଉ। ତ ଗୋଟେ କଥା ଆଜ୍ଞା, ଆପଣ ଏଇନା ଏଣ୍ଟ୍ରି କଲେ ନା କେନ୍? ହଁ, ଏଣ୍ଟ୍ରି କଲି ଯେ ଭଲ ହେଲା ଯେ। ଏଣ୍ଟ୍ରି ଗୀତ ଟିକେ ଶୁଣାଅ ନା ଆମର ଦର୍ଶକ ବନ୍ଧୁକେ। ଠିକ ଅଛି। ଆଜ୍ଞା। ନୀଳ ନୀଳ ଆକାଶ, ଶାନ୍ତ ପରିବେଶ, ନାଲି ତରଙ୍ଗରେ ପୂର୍ବ ଆକାଶ, ନିଶାନ୍ତ କାଳ ବାୟୁ ଶୀତଳ, ନିଶାନ୍ତ କାଳ ବାୟୁ ଶୀତଳ, ଉଦିତ ଆଖଣ୍ଡଳ। ଆହା କି ଦୃଶ୍ୟ ସୁନ୍ଦର, ଏ ଯୁବା ମନ ପ୍ରଫୁଲ୍ଲ। ଆହା କି ଦୃଶ୍ୟ ସୁନ୍ଦର, ଏ ଯୁବା ମନ ପ୍ରଫୁଲ୍ଲ। ଆଉ କେତେବେଲେ ଅଛେ ଆଜ୍ଞା ଆପଣଙ୍କର ଅଭିନୟ? ଏବେ ଅଛି ନା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଏ ପ୍ରତି, କଳା ପ୍ରତି ଆପଣଙ୍କର ଆଗ୍ରହ ଥାଉ, ଭଲ ପାଇବା ଥାଉ। ତ ବହୁତ ଖୁସି ଲାଗଲା ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ ଯେନ୍ କହିଲେ, ତାହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋ ନାଁ ଅଛି ବେନାମ ଦଳପତି, ମୁଇଁ ଡାଲଗୁମାର। ଆଜ୍ଞା। ଦଲିପଡ଼ା ନାଟକରେ ନାୟକ ଭାବରେ ଅଭିନୟ କରୁଛୁଁ। ଏଇ ନାଟର ନାଁ କାଣା ଆଜ୍ଞା? ଏ ନାଟର ନାଁ ହଉଛି ଫଗୁଣ ଅଳପ ଶ୍ରାବଣ ବେଶୀ ବା ସତ ହଜିଗଲା ରାଜବାଟୀରେ। ଏଇ ନାଟଟା କେନ୍ ଆଜ୍ଞା ଲିଖିଛନ୍? ଏ ନାଟଟା ଶ୍ରୀ ଡମରୁଧର ବାଗ ଲିଖିଛନ୍। ନାଟକ ପରିଚାଳନା କେନ୍ ଆଜ୍ଞା କରୁଛନ୍? ନାଟକ ପରିଚାଳନା ଆମର ଫକୀର ମୋହନ କରିଛନ୍ ଏଇଟା। ତ କେତେ ଖୁସି ଲାଗୁଛେ ଆଜି ଯେନ୍? ଆଜି ତ ବହୁତ ଖୁସି ଲାଗୁଛେ। ଆଜ୍ଞା, ଆପଣ ନାଟକ ମାନେ ଏଇ ହିରୋ ଭୂମିକାରେ ଅଭିନୟ କରବାଟା ଆପଣ କେତେ ଦିନ ଠାରୁ କରୁଛନ୍ କି କେତେ ବର୍ଷ ଠାରୁ କରୁଛନ୍? ମୁଇଁ ଅଭିନୟ କରବାଟା ତ ଆଜକେ 2 ବରଷ ହେଇଯିବା। ଆଜ୍ଞା। ହଁ, ଏଇଟା ହଉଛି ଫାର୍ଷ୍ଟ ମୁଇଁ କମ୍ପିଟିସନ ଆସିଛେ। ଆଜ୍ଞା, ଫାର୍ଷ୍ଟ କିନା। ଫାର୍ଷ୍ଟ କିନା। ଆଉ କେବେ ବି ନେଇ ଆସିଥି। ଆଜ୍ଞା, ଆଜ୍ଞା। ହଁ। ତ ଏଇ ହେଲେ ବହୁତ ଖୁସି। ପଦେ ସୁନ୍ଦର ଗୀତ ଟିକେ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍ ଆଜ୍ଞା। ପରିଚୟ ମୋର ଶୁଣ ନାରୀବର, ମର୍ଦ୍ଦରାଜ ବୀର ଜନକ ମୋହର, କର୍ଣ୍ଣାଟ ଦେଶେ ରାଜେଶ୍ୱର। ବସନ୍ତ ନାମ ମୋହର, ବସନ୍ତ ନାମ ମୋହର, ହୋ ବସନ୍ତ ନାମ ମୋହର, ବସନ୍ତ ନାମ ମୋହର। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ଗୋଟେ କଥା ଆଜ୍ଞା, ଆପଣ ଯେନ୍ ଇନେ କେତେଟା ମାନେ ନାୟକ ଅଛନ୍ ଆଉ ନାୟିକା କେତେ ଅଛନ୍? ନାୟିକା ଦୁଇଟା ଅଛନ୍, ନାୟକ ଗୋଟେ ଅଛୁ। ଗୋଟେ ଅଛନ୍ ନାଇଁ କି? ହଁ ଆଜ୍ଞା। ଆଉ ଆକ୍ଟର ମାନେ କେତେଟା ଖଣ୍ଡେ ହେବେ? ଆକ୍ଟର ତ 12ଟା ଖଣ୍ଡେ ହେବେ। ଆଜ୍ଞା, ଆଜ୍ଞା। ସବୁ ମିଶିକରି ଟୋଟାଲ। ତ ମିଲନ ସିନ୍ ଗୀତର ପଦେ ଟିକେ ଶୁଣେଇ ଦିଅନ୍, ମିଲନ ସିନ୍ ପାଖ ଗୀତ। ମିଲନ ସିନ୍ ଗୀତ। ଆଜ୍ଞା। ଏହି ମଧୁକାଳେ ପ୍ରିୟା ପ୍ରିୟା ମେଳେ, ଆଜି ଶୁଭ ବେଲେ, ଆସ ମୋର କୋଲେ ନାଚିବା, ଆସ ଗୋ ତାଲେ ତାଲେ, ହୋ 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 ନାଚିବା, ଆସ ଗୋ ତାଲେ ତାଲେ। ଏହି ମଧୁକାଳେ ପ୍ରିୟା ପ୍ରିୟା ମେଳେ, ଆଜି ଶୁଭ ବେଲେ, ଆସ ମୋର କୋଲେ ନାଚିବା, ଆସ ଗୋ ତାଲେ ତାଲେ, ହୋ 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 ନାଚିବା, ଆସ ଗୋ ତାଲେ ତାଲେ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଯେହେତୁ ଆମର ଇ ଚ୍ୟାନେଲ ମାଧ୍ୟମରେ ଆପଣ କିଛି ଆମର ଦର୍ଶକ ମାନକେ କିଛି ଜଣାଉଛନ୍। ଆଉ ଆପଣକେ ଗୋଟେ କଥା ମୁଇଁ କହିବି ଆଜ୍ଞା, ହଁ ଆଜ୍ଞା। ଆପଣ ଏଇଟା କମ୍ପିଟିସନ ରାଉଣ୍ଡଟା ଇ ବର୍ଷର କେତେ ନମ୍ବରଟା ଆପଣ, ମାନେ କେତେ ନମ୍ବର ମଞ୍ଚରେ ଆସିଛନ୍ ଆପଣ? ଏ ବର୍ଷ ମଞ୍ଚ 7 ନମ୍ବର ମଞ୍ଚ ଏଟା। ଆଜ୍ଞା, 7 ନମ୍ବର ମଞ୍ଚରେ ଗୋଟେ କମ୍ପିଟିସନ। ଗୋଟେ କମ୍ପିଟିସନ ଏଟା ଫାଷ୍ଟ। ଆଜ୍ଞା, ଆଜ୍ଞା। ହଁ। ତ ଆପଣ ଏଣ୍ଟ୍ରି କଲେ ନା କି ନି? ମୁଇଁ ଏଣ୍ଟ୍ରି ନାଇଁ କରବାର ତା। ଏବେ କରବେ? ଏବେ ଜଷ୍ଟ ଅଛେ। ଆଜ୍ଞା, ଆଜ୍ଞା। ହିରୋଇନ ମାନେ ଯାଇଛନ୍, ମୁଇଁ ସେମାନେ ଆସି ସାରିଲା ପରେ ମୋର ଅଛି। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଯେନ୍ ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ ଯେନ୍ କହିବାର ସୁଯୋଗ ଦେଲେ ଆମକେ ଇ ନାଟକଲା ଭିତରେ, ସେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ବନ୍ଧୁ, ଆଉ ଜଣେ ଆମର ଯେନ୍ କି ବାବୁ ଅଛନ୍, ତ ସୁନ୍ଦର ଅଭିନୟ କରଛନ୍। ଆଜି ପ୍ରଥମ ତାଙ୍କର ମଞ୍ଚରେ ଅଭିନୟ କରବାର୍ ଲାଗି ସୁଯୋଗ ମିଲଛେ ତାଙ୍କେ। ତ ଦେଖନ୍ କେତେ ସୁନ୍ଦର ଚେହେରା, ଆଉ ଏଇ ବୟସରେ ହିରୋ ଅଭିନୟ କରବାଟା ନିହାତି ହେ। ତ ତାଙ୍କର ଠାରୁ ଦୁଇ ପଦ ଜାଣମା। ନମସ୍କାର। ନମସ୍କାର ବବା, ଆପଣକେ ବି ବହୁତ ଧନ୍ୟବାଦ, ଆପଣ ମତେ ଏତେ ସୁନ୍ଦର ଭାବରେ ପରିଚୟ ଦେଇ ଦେଇଛନ୍। ଆଚ୍ଛା, ଆମେ ଯେନ୍ ଏ ନାଟରେ ଆପଣ ପ୍ରଥମ ମଞ୍ଚ? ଆକ୍ଚୁଆଲି କହେବାକ୍ ଗଲେ ଏଇଟା ମୋର ପ୍ରଥମ ମଞ୍ଚ ତ ନାଇଁ ସେ, ଦ୍ୱିତୀୟ ମଞ୍ଚ। ଯେନ୍ ଦିନ ଆମର ଗାଁରେ ଓପନ କରାଗଲା, ସେଦିନ ମୁଇଁ ମନ୍ତ୍ରୀ ଭୂମିକାରେ ଅଭିନୟ କରିଥିଲି। ତାରପରେ ଆଜି ସୁଯୋଗଟେ ମିଲିଛେ ନାୟକ ଅଭିନୟ କରବାର୍ ଲାଗି। ତ ଏଇ ଦର୍ଶକ ଯେନ୍ ମାହୋଲ ଅଛେ, ଏଇଟା ଗୋଟେ କମ୍ପିଟିସନ ରାଉଣ୍ଡରେ, ଆଜ୍ଞା। ଯେନ୍ଟା କି ମହାଭାରତ ରଣଭୂମି ଭଳିଆ ହେଇଛେ, ଆଉ ଏଇ ଭୂମିକାରେ ଯେନ୍ ଆପଣ ଅଭିନୟ କରି କରି ଯେନ୍ ମଞ୍ଚକେ ବାହାରୁଛନ୍, ତ କେତେ ଆପଣକେ ଫିଲ୍ ହଉଛେ? ବହୁତ ଖୁସି ଲାଗୁଛେ ଆଜ୍ଞା। କେବେ ତ ମୁଇଁ ନାଇଁ ଭାବିଥି ଯେ ମୁଇଁ କେବେ ହିରୋ ଅଭିନୟରେ ଅଭିନୟ କରବି, କିନ୍ତୁ ଗୁରୁକେ ଧନ୍ୟବାଦ, ସେ ମତେ ସୁଯୋଗଟେ ଦେଇଛନ୍। ଆର୍ ଇ ସୁଯୋଗକେ ମୁଇଁ ନିଶ୍ଚିତ ଭାବରେ ମୋର ଶତ ପ୍ରତିଶତ ଭାବରେ ଚେଷ୍ଟା କରିକିନା ମୁଇଁ ସୁଯୋଗରେ ଫାଇଦା ଉଠାବାର ଲାଗି ଚେଷ୍ଟା କରବି ଆରେ। ତ ଆମର ଦର୍ଶକ ବନ୍ଧୁ ମାନକେ ଗୀତ ପଦେ ଆଉ କଥା ପଦେ ଟିକେ ଶୁଣେଇ ଦିଅନ୍। ଧନ୍ୟବାଦ, କହିଦେବି। ତ ମୁଇଁ ମନା କରବା ଲୋକର ଗୀତଟେ କହି ଦଉଛେଁ। ଚାରୁହାସୀ ନବ ନବୀନା, ପରିଚୟ ଶୁଣ ସୁମନା। ଚାରୁହାସୀ ନବ ନବୀନା, ପରିଚୟ ଶୁଣ ସୁମନା। ଦେଉଅଛି ଏବେ ମୋର ଠିକଣା, ଦେଉଅଛି ଏବେ ମୋର ଠିକଣା। ଯାଯାବର ଅଟେ ମୋହି ନାହିଁ ଠିକଣା, ମଲୟ ନାମଟି ଅଟେ ମୋର ସିନା। ଭୁଲିଯିବ ନାହିଁ ଗୋରି ଏ ମୋରି ନାଁ, ମନେ ରଖିଥିବ ଆଲୋ ଚନ୍ଦ୍ର ବଦନା। ସୁଯୋଗେ ଭେଟିଲି ଆଜି ତମକୁ ସିନା। ଚାରୁହାସୀ ନବ ନବୀନା, ପରିଚୟ ଶୁଣ ସୁମନା, ଦେଉଅଛି ଏବେ ମୋର ଠିକଣା। ବହୁତ ସୁନ୍ଦର ଲାଗଲା ବାବା। ତାରପରେ ଗୋଟେ ଜିନିଷ କହେବି, ଇ ଗୀତଟା ଆଜ୍ଞା ମୋର ନିଜର ଲେଖା, ତ କେତେ ଭୁଲ ଭାଲ ରହିଛେ, କାଣା ହେଇଛେ, ତ କ୍ଷମା କରବେ ଯଦି ଭୁଲ ରହିଛେ ବୋଲେ ଦର୍ଶକ ବନ୍ଧୁ। ବହୁତ ଧନ୍ୟବାଦ। ଆପଣ ପ୍ରଥମ ଦ୍ୱିତୀୟ ମଞ୍ଚରେ ବି ଏତେ ଆଗକେ ଆସିକରି, ତ ଆପଣଙ୍କର ପରିଚୟ ଟିକେ କହନ୍, ନାଁ ଗାଁ ଟିକେ ନାଇଁ କହେଲେ। ମୋର ନାଁଟା ହେଲା ଦିବ୍ୟରଞ୍ଜନ ଗୋପାଲ, ମୋର ଗାଁଟା ହେଲା ଖୁଟଲୁଗୁଡ଼ା, ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ଏତ୍କି ବୟସରେ ଯେନ୍ କଳା ପ୍ରତି ଏତେ ଧ୍ୟାନ ଅଛେ, ଏତେ ଆଗ୍ରହ ଅଛେ, ଏତେ ଇଚ୍ଛା ଅଛେ, ହଁ। ତ ଆପଣକେ ବହୁତ ବହୁତ ଧନ୍ୟବାଦ। ଏ ପ୍ରତି କଳା ପ୍ରତି ଆଗ୍ରହ ଥାଉ, ଇଚ୍ଛା ଥାଉ, ଆଉ ଆଗକେ ଯାଅନ୍, ଆଗକେ ବଢ଼ନ୍, ଅନେକ ଗାଁକେ ଯାଅନ୍, ଆପଣଙ୍କର କଳା ପରିଚୟ ହଉ, ଆପଣଙ୍କର ନାଁ ପରିଚୟ ହଉ ବୋଲି ମୋର ଆଶା ଓ ବିଶ୍ୱାସ। ଆମର ଚ୍ୟାନେଲ ତରଫରୁ ଆପଣକେ ଯେନ୍ ନାଟ କଲା ଭିତରେ କମ୍ପିଟିସନ ରାଉଣ୍ଡ ଭିତରେ ଦୁଇ ପଦ କଥା କହିବାର ସୁଯୋଗ ଦେଲେ, ତାହେଲେ ଆପଣ ଅନେକ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ।